ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། རྩིས་ཞུའི་བང་མཛོད་དི་བློན་པོ་ནིར་མ་ལ་སི་ཐ་ར་མ་ནིས་དེ་རིང་ལོག་ས་བའི་ནང་ང་ཕྱི་ལོ་2024་ཨིན་ཊ་རིམ་བ་ཇཊ་སྟན་ན་མཛད་དེ་ནོག། ད་ལན་ནི་བ་ཇཊ་དི་ནང་ང་ཌའི་རེཀ་ཊེགས་དང་ཨིན་ཌའི་རེཀ་ཊེགས་གཉིས་ཀའི་ནང་ང་ཅང་འགྱུར་བ་མ་ཁྱོང་ང་ཡིན་ནོག། ལྡ་ནི་བཟོ་ཡར་རྒྱས་མཛད་ཅེས་ལ་ཀེ་པི་ཊལ་ཨེགས་པེན་ཌི་ཅར་རི་ནང་ང་བརྒྱ་ཐོག་ནས་11.1་མང་ང་མཛད་དེ་སྒོར་བྱེ་བ་འབུམ་11,011,111་མཛད་དེ་ནོག། རྒྱལ་ཁག་སོ་སོའི་སྐོར་གཡེང་སི་གཙོ་གནད་མིང་ཅན་ཀུན་ལ་ཡར་རྒྱས་མཛད་ཅེས། ལོ་9 ནས་14་བཙུགས་པའི་བུ་མོ་ཀུན་ལ་སར་ཝའི་ཀལ་ཀེན་སར་ནས་སྐྱོབ་ཅེས་ལ་སྔོན་ལོགས་སི་སྨན་ཁབ་སལ་ཅེས། ཨ་ཡུཤ་མཱན་བྷ་རད་འཆར་གཞི་ཕན་ཐོགས་ཀུན་ཁམས་བདེ་ལས་ཁུངས་སི་ཨ་ཤ་དང་ཨང་གན་ཝ་ཌི་ལས་བྱེད་པ་ཀུན་ལ་སལ་ཅེས། ཡོང་ཅེས་ཅན་ནི་ལོ་5འི་རིང་ལ་PM ཨ་ཝཱས་ཡོ་ཇ་ནའི་འཆར་གཞིའི་ནང་ལོགས་ཀ་དགོས་འདོམས་ཅན་མི་མང་ཀུན་ལ་ཁང་པ་བྱེ་བ་2་གསར་བཞེངས་མཛད་ཅེས། གཞུང་ངི་ཕྱོགས་ནས་མི་མང་ངལ་བ་ཅན་ཀུན་ལ་རང་ངི་ཁང་པ་རྩིག་ཅེས་ལ་དངུལ་རོགས་སལ་ཅེས་སི་འཆར་གཞི་སོ་མ་སྤེལ་ལ་མཛད་ཅེས། སྲུང་སྐྱོབ་བི་ལས་ཁག་གི་ནང་ང་རྒྱ་གར་རང་བོད་ཅན་ནི་ཡུལ་ཞིག་གྱུར་བཅུག་སྟེ་གཞན་ཡུལ་ཀུན་ནི་ཀ་རག་ལས་ཤེས་མེད་མཁན་མཛད་ཅེས་ལ་འཆར་གཞི་སོ་མ་འགོ་འཛུགས་མཛད་ཅེས་དང་རེལ་བརྒྱུད་དེ་སྐྱེལ་འདྲེན་མཛད་མཁན་བེས་པ་ཀུན་ནི་སྲུང་སྐྱོབ་བརྟན་པོ་བློ་འཁེལ་ཐུབ་པ་མཛད་ཅེས་ལ་དག་ས་ཡོད་མཁན་ནི་རེལ་ལི་བུ་གེཇ་ 40000་ཙམ་ཝན་དེ་བྷ་རད་ཨེགས་པི་རེས་སི་ཚད་དང་མཐུན་པ་མཛད་ཅེས་སི་ཐབས་ལྡིང་ཡོད་མཁན་ཀུན་ནི་སྐོར་ལ་བ་ཇཊ་བརྒྱུད་དེ་སྟན་ན་མཛད་དེ་ནོག། ཨིན་ན་དུས་ལ་བང་མཛོད་དི་བློན་པོ་ནིར་མ་ལ་སི་ཐ་ར་མ་ནིས་བུད་མཁན་ནི་ལོ་ཀུན་ནི་རིང་ལ་གཞུང་ངི་ཕྱོགས་ནས་ཡུལ་ལི་གཞོན་ནུ་བྱེ་བ་མང་པོ་རྩལ་ཡར་རྒྱས་སི་སྦྱོང་བརྡར་སལ་མཁན་ནི་སྐོར་ལ་བཤད་ད་མཛད། Mission has trained 1.4 crore youth, upskilled and reskilled 54 lakh youth, and established 3,000 new ITIs. A large number of institutions of higher learning, namely seven IITs, 16 triple ITs, seven IIMs, 15 AIIMS, and 390 universities have been set up. ཨིན་ན་དུས་ལ་བང་མཛོད་དི་བློན་པོ་ནིར་མ་ལ་སི་ཐ་ར་མ་ནིས་ཡུལ་ལི་ས་སྐྱེས་མི་རིགས་ལག་བཟོ་པ་དང་ཞིང་བད་པ་ཀུན་ནི་ཕན་བདེ་ཕི་ཡ་འཆར་གཞི་སྣ་ཚོགས་ཧྲུལ་ལིན་ཡོད་མཁན་ནི་སྐོར་ལའང་བཤད་ད་མཛད། Vishwakarma Yojana provides end-to-end support to artisans and craftspeople engaged in 18 trades. The schemes for empowerment of Divyangs and transgender persons reflect firm resolve of our government to leave no one behind. Welfare of Annadata. Farmers are our Annadata. Every year under PM Kisan. ལ་དྭགས་སུ་གཞུང་མངའ་སྡེའི་སྲིད་སྐྱོང་གཞོན་པ་བི་རི་གེ་ཌི་ཡར་ཌོག་ཊར་བི་ཌི་མི་ཤྲས་ལས་ཁག་སོ་སོའི་ཀ་མི་ཤི་ནར་སེཀ་རི་ཊ་རི་ཀུན་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཡར་རྒྱས་སི་ལས་སིར་ཀུན་ནི་བསྐྱར་ཞིབ་དང་མི་མང་སི་དཀའ་ལས་དོན་རྩ་ཀུན་ནི་སེལ་ཐབས་ཕིང་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཚོགས་པའི་རིང་ལ་འཐུས་མི་ཀུན་ནིས་ལ་དྭགས་སུ་གཞུང་མངའ་སྡེ་ཕི་ཡ་ཡུ་ཊི་ལྡ་ནི་རི་ཀྲུཊ་མེན་ཊ་བོརཌ་བཙུགས་ཅེས། དགེ་རྒན་དང་ཁམས་བདེ་ལས་བྱེད་པ་ཀུན་ཨ་ཊེཆ་ལ་བོར་ཏེ་ཡོད་མཁན་ཀུན་རང་རང་སོ་སོའི་ལས་ཁུངས་ཀུན་ནི་ནང་ང་ལོག་སྟེ་ཁྱེར་ཅེས། གླེ་ནས་དཔའ་དུམ་མི་བར་ལ་ཧེ་ལི་ཀོབ་ཊར་རི་ཞབས་ཏོག་གྲ་སྒྲིག་མཛད་ཅེས། ཀར་གིལ་ལི་ཌིས་ཊ੍రిཀ་སྨན་ཁང་ངི་ཕི་ཡ་ MRI མི་ཤིན་ཁྱོང་ཅེས། སྐོར་གཡེང་ལས་ཁུངས་སི་ལོ་གོ་མཛད་ཅེས། ཝའི་བི་རེནཊ་ཝི་ལེཇ་པྲོ་གྲམ་མི་ནང་ལོགས་ཀ་ཝའི་བི་རེནཊ་ཝི་ལེཇ་པྲོ་གྲམ་མི་སྒམ་ཡུལ་ཀུན་ནི་ནང་ང་ཡར་རྒྱས་སི་ལས་སིར་ཀུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཨི་དུས་སྲིད་སྐྱོང་གཞོན་པས་ཉེ་ཐུབ་མཁར་གདོང་སྒམ་ཡུལ་ལི་ནང་ང་སྐྱ་ནི་ཕྲུ་གུ་ཞིག་སྲང་ཁྱི་འཇིགས་པ་ཡོད་མཁན། སྲང་ཁྱི་འཇིགས་པ་ནས་སྐྱོབ་མཁན་ནི་སྐོར་ལ་འཕྲོ་མཐུད་མཛད་དེ་ནི་ཞིག། སྲང་ཁྱི་ཀུན་ནི་རྒྱུད་འཕེལ་མི་བཅུག་ཅེས་སི་ལས་འགུལ་ཀུན་བར་ཆད་མེད་པ་མཛད་ཅེས་ལ་འབྲེལ་ཡོད་ཁག་ཁུར་པ་དཔོན་པོ་འ་བཀའ་སྤེལ་ལ་མཛད་ཏོག། ཨིན་ན་དུས་ལ་སྲིད་སྐྱོང་གཞོན་པས་འགོ་པ་ཀུན་ནི་ལྷ་ཆ་སྤར་ཅེས་སི་སྐོར་ལའང་གྲོས་བསྡུར་མཛད་ཅེས་ལ་ཀ་མི་ཊི་ཞིག་བཙུགས་ཅེས་ལ་ལབ་སྟོན་པ་ཌོག་ཊར་པ་ཝན་ཀོཊ་ཝལ་ལ་བསླབ་བྱ་སལ་ལ་མཛད་དེ་ནོག། ཡང་ལས་ཁག་སོ་སོའི་དཔོན་པོ་ཀུན་ལ་ཚོགས་པའི་ནང་ང་གྲོས་བསྡུར་མཛད་མཁན་ཀུན་ནི་ཀ་ལས་སིར་ཀུན་ཧྲུལ་ཅེས་ལ་བཀའ་སྤེལ་ལ་མཛད་ཏོག། ཐོ་རེ་ནས་ཕར་ལ་གླེ་ནང་ང་གོ་མ་ཞིག་རང་ཁེ་ལོ་ཨིན་ཌི་ཡ་ཝིན་ཊར་གེམ་སི་འགོ་འཛུགས་ཆ་ཅེས་ཨིན་ནོག། ཞག་མ་ལྔ་ཚུགས་པ་འགྲུལ་ཅེས་ཅན་འི་འགྲན་བསྡུར་རི་ནང་ང་ཁག་ལེན་ཅེས་ལ་ཡུལ་ལི་ཁག་སོ་སོ་ནས་རྩལ་པ་ཀུན་སྐྱོད་དེ་ཡོད་དེ་ནོག། ལ་དྭགས་སུ་གཞུང་མངའ་སྡེའི་ལམ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལིས་གདེང་འཁེལ་ལོ་ཨིན་ཌི་ཡའི་དགུན་དུས་སི་རྩལ་ཡང་གྲ་སྒྲིག་མཛད་ཅེས་ཅན་ནི་གནས་ས་སོ་སོའི་གཟིགས་སྐོར་མཛད་དེ་ནོག། ཡང་ལས་ཁུངས་སོ་སོའི་རོགས་འབྲེལ་དང་མཉམ་པོ་གྲ་སྒྲིག་གུན་ཆ་ཚང་མཛད་དེ་ཡོད་མཁན་པེ་ཀ་ཡིད་ཚིམས་པོ་མངོན་བཅུག་ག་མཛད་དེ་ནོག། ཨིན་ན་དང་མཉམ་པོ་ཉིན་གུང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།